ሰላመትና ትብጽሐኩም እት ረዩም ወቅሩብ እንዴ ገአኩም በርናምጅና ትታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትለይኩ አክባር እቀድም እግልኩም። ሰልፍ ህዬ ለዐባይ አርእሱም። 677 ደረሳይ እብ ሕክምና ደሐረው። ደረሳ 11 ፈስል አቅሊም ምግብ ሳዋ ትከረው። ማሕበር ሰብ ምህነት ሐርስ እጅትማዑ ሰርገለ። እርሃብ ሰበብ አትካራም ደረሳ ክም ገብእ ተአመረ። ሩስያ ጀርቤ ባሊስቲክ ሚሳይል ወዴት። አሜሪካ እት ረአስ ዐፍሽ ቻይና ጀማርክ ትወስክ። ኩልየት ሕክምና ወዕሉም ዓፍየት ኦሮታ ዮም 24 ኦጎስት 60 እብ ዶክቶራ፣ 13 እብ ማስተርስ፣ 207 አወላይ ዲግሪ ወ377 እብ ዲፕሎም እብ ዓመት፣ 41 ምን ምእት አንሳት ለብእቶም 677 ደረሳይ አድሐረት። ለደሐረው መጃላት ሕክምና ዓም፣ ሕክምና አንያብ፣ ናይ ዓፍየት ምህነት ቴክኒክ፣ በህለት ዕሉም ወመዕመል፣ ሕክምና ዕንታት ወአንያብ፣ ፊዝዮተራፒ፣ እሻዓት፣ ዲብ ነርሲንግ፣ ውላደት፣ መራዐየት ዓፍየት፣ ንዛም በንጅ ወዓፍየት ዐቅል፣ ሰይደልየት ወዓፍየት ገቢል ለደርሰው ቶም። ወዚረት ዓፍየት አሚና ኑር ሕሴን ዲብ አስመዐተ ከሊመት፣ ሕኩመት ኤረትርያ አህምየት መጃል ሕክምና እንዴ ፈሀመት፣ ለትሳዋ ክዳማት ዓፍየት እግል ለህለ ክምሰል ትሸቄ፣ ጠወሮት መቅደረት ምህነት ሄኒ አህምየት ክም ልትሀየባ አብርሀት፣ ወለደሐረው ትታከዮም ለህሌት መስኡልየት እብ ዋጅብ እንዴ ፈሀመው እግል ልሽቀው ክምሰል ልትሰአው አፍሀመት። ዐሚድ ኩልየት ሕክምና ወዕሉም ዓፍየት ኦሮታ ፕሮፌሰር የማነ ስዩም እብ ጀሀቱ፣ መድረሰት ሕክምና ዓም ወሕክምና አንያብ ኦሮታ ወኩልየት ዕሉም ዓፍየት አስመረ ደዓም ምስል ክም ተሓበረያ፣ እለ ምድሐራት ዲብ ሐን ኩልየት ሕክምና ወዕሉም ዓፍየት ኦሮታ ትገብእ ለህሌት ናይ ሰልፍ ክምተ እንዴ ሐበረ፣ ክል ምነን እግል ታስዓይት ወ11 ኢነተን ለአድሕራ ክም ሀለያ ሸርሐ። ዓመተን ኩልየት ዕሉም ዓፍየት 4175 ሰብ ምህነት፣ መድረሰት ሕክምና ዓም ወሕክምና አንያብ ህዬ 380 ሰብ ምህነት ክምሰል አፍረያ አብርሀ። ወኪል ለደሐረው እብ ጀህቱ፣ ሸዐብ ወሕኩመት ለወደዋ ክስአት ረአስ ማል ወመራዐየት ዋልዴን ወመትሐሳር ሙደርሲን ክምሰልቱ እንዴ ሸርሐ፣ ዶሮም ክምሰል ቀድሞ ገለድ በይአ። መሽተርከት ሄኒ፣ ዲብ ለትፈናተ መጃላት ተዕሊም እብ ዓመት፣ መጃል ዓፍየት እብ ፍንቲት እት ተዐበት መጽእ ለህሌት መሻረከት አንሳት፣ ሐዳረት መጅተማዕ ለለርአ ክምሰልቱ እንዴ ሸርሐው፣ እባ ትወቀለት እግል ለአተላለ ትፋነው። ለደሐረው ደንጎባ እባ ካስባሙ ለህለው ምህነት እብ መስኡልየት እግል ልክደሞ ቀሰም ከረው። ካልኣይት ደርበት ደረሰ 11 ፈስል አቅሊም ምግብ ናይ 12 ፈስል ድራሰቶም እግል ለአተላሉ ወዲብ ወሳልሳይት ደውረት ክድመት ወጠን ዋጅብ ወጠኖም እግል ለአትምሞ ዮም 24 ኦጎስት እብ ዕላል ዋልዴኖም ወአቃርቦም እንዴ ትሳርሐዎም ሳዋ ትከረው። እሎም ሐድ 2000 እግል ደረሰ መዳርስ ካልኣይት ደረጀት አተላላይ ናይላ ዲብ ዮም 21 ኦጎስት ዲብ አወላይት ደርበት ሳዋ ለትከረው ስናቶም ቶም። ዲብ ፈርዕ ውዛረት ተዕሊም ወአቅሊም ምግብ መስኡል ፈርዕ ውሕደት መዳርስ ካልኣይት ደረጀት መምህር ዮሃንስ ሰለሙን እግል ኤሪና ተሀብዐ ሐብሬ፣ እሊ ዲብ ካልኣይት ደርበት መዳርስ ካልኣይት ደረጀት ለትበገሰው ናይ ሐምስ መድረሰት ካልኣይት ደረጀት በህለት ባርካ፣ ልምዓት፣ ደንበ ሰምበል፣ ሐላይ ወሸሆዳእ ክምሰልቶም ሸርሐ። ደረሳ ዲብ ሀበው ረአይ፣ ናይ 12 ፈስል ድራሰቶም ዲብ መድረሰት ዋርሳይ ከአሎ እግል ለአትምሞ፣ ዲብ ሰላሳ ወሳልሳይት ደውረት ክድመት ወጠን እግል ሻርኮ፣ እብ ዐቅል ወገሮብ መዳሊት ዋድያም ክም ህለው እንዴ ሐበረው፣ ዲብ ድራሰቶም ፍገሪት ሰኔት እግል ለአምጽኦ ክምሰል ከድሞ አከደው። ዋልዴን ህዬ አጀኒቶም ክም ሐልፋ ደውራት ዲብ ክል ወራታቶም እብ ፍንቲት ድራሰቶም እንዴ ሰርገለው እግል ሸዐቦም ወዐዶም ክምሰል ገብኦ ዳምናም ክምሰልቶም ሸርሐው። ዲብ አወላይት ደርበት ዝያድ 4000 ደረሰ 17 መድረሰት ካልኣይት ደረጀት እብ 120 አውቶቡስ ሳዋ ክምሰል ትከረው ልትፈቀድ። መሕበር ሰብ ምህነት ሐርስ ኤረትርያ 12 እጅትምዑ ዲብ ዮም 23 ኦጎስት ዲብ አስመረ ሰርገላ። ርኢሰት ለመሕበር ዶክተር ብስራት ገብሩ ዲብ ለቀደመተ ከሊመት፣ ሀደፍ ለመሕበር አምር ወመቅደረት አንፋር እግል አደቀቦት፣ ዕልማይ አግቡይ ሐርስ እብ መትነፈዖት እተይ አበርክቶት ክምሰል ቀድር፣ መዳፈዐት ድዋር ክምሰልቱ እንዴ ሐበረት፣ እሊ እት ፍዕል እግል አውዐሎት ሰሚናራት ወመሕበር ጎማት ዊደት፣ እግል ሐረስቶት ወሸባብ ተእሂላት ሂበት፣ ሰብ ምህነት አንሳት ዲብ አደቀቦት ክምሰልሁመ፣ እብ ሰበት መሕበር ተዕቢኣት ዊድየት ክምሰል ከድም አፍሀመት። መሕበር ሰብ ምህነት ሐርስ ኤረትርያ፣ 269 ስጁላም አንፋር ምንመ ቡ፣ ለእብ ነሻጥ ለከድሞ ላታ 62 ሌጠ ሰበት ገብአው፣ ወራታቱ ወእተዩ ክምሰል ሀጎጋ፣ ክል ነፈር እብ መሰባል መሻረከቱ እግል ለዓቤ ሄኒ ዲብ መርሐለት ሐዳስ እግል ዐደዮት ጸገም ትሩድ እግል ልግበእ ትፋኔት። ዲብለ ሙእተመር ዓም ወራታት መሕበር ክምሰልሁመ ናይ ኦዲት ተቃሪር ቀርበ። እብ ደንጎበ መሽተርከት ዲብ ጠወሮት መሕበር ኩሎም ለከስሶም ጀህት ዶሮም እግል ለአግዱ ሰበብ ነቃስ መሻረከት አንፋር እንደ ትፈረገ ህዬ ሐል እግል ልትባሰር እግሉ ለልብል ወብዕድ ረአይ ቀደመው። ወዚር ሐርስ አሰይድ አረፋይነ በርሄ ዲብ ለቀደመየ ከሊመት፣ መሕበር ምን ሰነት ዲብ ሰነት ዲብ ለሀጎገ መጽእ ለሀለ ወራታቱ ወእተዩ እግል ዓበዮት፣ አግደ ኩሎም አንፋሩ፣ ውዛረት ሐርስ ወብዕዳም እብ ዓመት ዶሮም እግል ለዓቡ ምህም ክምሰልቱ እንደ አሸራ፣ መሕበር አንፋር ሐዳይስ እግል ልወስክ ወዲ ለሀለ ተዕቢኣት እግል ለአደቅብ አትፋቀደ። ዲብ ሰነት 1974 ለተአሰሳ መሕበር ምህኒን ሐርስ ኤርትርያ፣ ዲብ ክል ክልኤ ሰነት ከሙእተመሩ ወዴ። እብ ለትፈናተያ ድወል ለነብሮ ኤርትርይን፣ እግል ዓኢላት ሹሀዳእ ለልውዕል 5600 ዩሮ ወ3300 ዶላር ሰዳይት ወደው። እብ አሳስ ሐብሬ ውዛረት ዐመል ወረዓየት እጅትማዕየት፣ ዲብ ጀርመን፣ ጃልየት ኤርትርይን ዲብ መዲነት ማንሃይን ወአድዋራ፣ ሰለስ ዓኢላት ሹሀዳእ እግል ርፍዐት 2000 ዩሮ፣ ኤርትርይን ስካን ካስል ወድዋራታ 1400 ዩሮ፣ ጃልየት ኤርትርይን ጽንዓት መዲነት ፎርስሃም ወድዋራታ 1000 ዩሮ፣ ግርሸ ወዶት ሰንዱቅ እማነት ሹሀዳእ ክምሰልሁመ፣ ዲብ ስዊዘርላንድ ለነብር መዋጥን ክልኤ ዓኢላት ሹሀዳእ እግል ልርፈዕ 1200 ዩሮ ትበረዐው። እምበል እሊ፣ ጃልየት ኤርትርይን ስካን ቤይሩት፣ ልብናን፣ እግል ረሸዶት ሰንዱቅ እማነት ሹሀዳእ 3300 ዶላር ትበረዐው። ዲብ ዮም 16 ኦጎስት ለትከሰታ ትልህያ ኮንፌደሬሽን ምግባይ ምፍጋር ጸሓይ አፍሪቃ ሴካፋ፣ ምን ተሐት 15 ሰነት ዮም እግል ታስዓይት አምዕል አተላላ ወክልኤ ትልህያ ገብአ። ሰልፍ ዲብ ሰር ንሃየት ክም ሐልፈ ለአከደ ፈሪቅ ወጠኒ ብሩንዲ ወክም ልትሳረሕ እንደ አመረት ሜዳን ለትከረ ፈሪቅ ወጠኒ ሱዳን እንደ ተልሀው፣ ለትልህያ እብ ዐውተ ፈሪቅ ብሩንዲ 4 እብ 0 ተመ። ፍረቅ ኤረትርያ ወሶማልያ ዲብ ቀበት ዝላም እብ ናይ ሕበር ዐውቴ 1 እብ 1 ትልህያሆም አትመመው። ፈጅር ሰንበት ዐባይ ክልኤ ናይ ደንጎባ ትልህያ ፍንጌ ፈሪቅ ኢትዮጵያ፣ ታንዛንያ ወሩዋንዳ እግል ልግበእ ቱ። ለትልህያ አትኒን ወአተሉት እንደ ዓረፈ አረቡዕ እብ ናይ ሰር ንሃየት እግል ለአተላሌ ቱ። ነፈር ፊፋ ወርኢስ ፌደሬሽን ኩረት እገር ኤረትርያ ለዐለ አሰይድ ተስፋይ ገብረየሱስ ዲብ ዮም 23 ኦጎስት ዲብ 87 ሰነት ዕምሩ ትወፋ። አሰይድ ተስፋይ ክም እድንያይ ሐከም፣ ሙደርብ፣ ተሕኪም ፊፋ ወካፍ እተ ክምሰልሁመ፣ ርኢስ ኮንፌደሬሽን ኩረት እገር ድወል ምፍጋር ጸሓይ ወምግባይ አፍሪቃ በህለት ሴካፋ እንደ ገብአ ዝያድ 50 ሰነት ሸቃ። ዝያድ 22 ሰነት ክም እድንያይ ሐከም እንደ ገብአ ለከድመ አሰይድ ተስፋይ፣ ዲብ ሰነት 1970 ወሰነት 1980 ትልህያ ነሃየት ካስ አፍሪቃ፣ ዲብ ሰነት 1987 ዲብ አርጀንቲና እተ ገብአት ትልህያ ካስ ዐለም፣ እት ሰነት 1984 ዲብ ሎስ አንጀሎስ አሜሪካ ለገብአት ጅግረ ኦሎምፒክ እብ በቃዐት ለሐክመ ምን እሙርያም እድንያይ ሐከም አፍሪቃ ዲብ አወላይት ደረጀት ለልትረተብ ቱ። ርኢስ ፌደሬሽን ኩረት እገር ኤረትርያ ዲብ በዐል አተኢነት፣ ዲብ አትሐሶሳይ እዳረት ኩረት እገር ኤረትርያ ዶር ዐቢ ለዐለ እግሉ አሰይድ ተስፋይ፣ ዲብ ደንጎባ መደት ሽቅሉ ነፈር ልጅነት ትልህያ እግል ፊፋ እንደ ገብአ ሸቃ። አሰይድ ተስፋይ እግል ዐቦት ርያደት ኩረት እገር አፍሪቃ እባ ቀደመዩ ዶር፣ ዲብ ሰነት 2012 ምን ውቁል መጅልስ ርያደት አፍሪቃ ለትወቀላ ውሳም ሰርጋ። ዓደት ቀብር አሰይድ ተስፋይ ገብረየሱስ ፈጅር ሰንበት ዐባይ ሰዓት 8 አስብሕ እት መቅበረት ሐዝሐዝ እግል ትግበእ ቱ። መፈወድየት ዓዳት ወርያደት ኮንፌደሬሽን ኩረት እገር ኤረትርያ እብ ወፋት አሰይድ ተስፋይ ገብረየሱስ ሐዘኖም ዲብ ሸርሖ፣ እግል ዓኢለቱ ወመጅተማዕ ርያደት ኤማን ተምነው። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። ዲብ መናጥቅ ምውዳቅ ጸሓይ ወምግባይ አፍሪቃ ክሉቅ ለሀለ ሐርብ ወናይ እርሃብ ህጁማት ለከልቀያ ኢመስኩበት፣ ዝያድ 9000 መዳርስ ምን ክድመት ክምሰል ተዐጠላ ተቃሪር መነዘመት ምጅልስ ቅራን ሸርሐ። እብ ሰበብ ለኢመስኩበት አምን ሐድ 2 ሚልዮን አጀኒት ምን ምህሮ እግል ልቂቦ ክምሰል ትቀሰበው ለተቃሪር እብ ተውሳክ ለአፍህም። ለብዝሐ ዲብ ለሐልፈ ክልኤ ሰነት እብ ዕጹፍ ክምሰል ወሰካ ሰንዱቅ አጀኒት መነዘመት ምጅልስ ቅራን ለአትአምር። ልክና እንደ እንቱ ክልቅት ለህሌት ኢመስኩበት አምን እት ወክድ ሐጪር ለትርሀ ክምሰል ኢትመስል ለሸርሐው መተቅብለት፣ ለብዝሐ ዝያደት እግል ልወስክ ክምሰል ቀድርማ ለአፍህሞ። አጀኒት ወአንስ አግደ አረይ ናይላ ዲብ መንጠቀት ምውዳቅ ጸሓይ አፍሪቃ ክሉቅ ለሀለ አከይ መቅርሕ ክምሰልቱ እት ልትሸረሕ ጸንሕ ቱ። እብ ቀድየት ጠወሮት ሚሳይል ወኪደት ቀደም 30 ሰነት ለትበጽሐት እትፋቅየት፣ ምስል አሜሪካ ዲብ አከይ መቅርሕ ለህሌት ሩስያ፣ ዮም 24 አጎስት ጀርቤ ባሊስቲክ ሚሳይል ወዴት። እለ ዲብ ምሒጥ አርክቲክ ምን ሰብ ሜሪን ለገበት ጀርቤ ክልኦት ሚሳይል ክፋል ተድሪብ ዐስከሪ ክምሰልታ ውዛረት ድፋዕ ሩስያ ትሸሬሕ። ምናታ ለምስዳር በሊስ ለአሜሪካ ዲብ ዮም 19 ኦጎስት ለወዴታ ናይ ምግባይት መሳፈት ጀርቤ ሚሳይል እግል ትግባእ ክምሰል ቀድር መሐለሊን ለሐብሮ። ርኢስ ፑቲን፣ ሩስያ በሊስ ለአሜሪካ ለወዴታ ጀርቤ እግል ተሀብ ዲብ ዮም 23 ኦጎስት አማውር ክምሰል ሓለፋ ልትአመር። ክል ደውለት ለወደያሀ ጅግራ ጠወሮት አስልሐት እድንያይት ፈርሀት ክምሰል ትከልቅ ሰብ መቅደረት ለሐብሮ። እዳረት ርኢስ ዶናልድ ትራምፕ ዲብ ተረብ ብዳዐት ቻይና ቅርርቱ ለጸንሐት ናይ 25 ምእታይት ጀማርክ እብ 5 ምእታይት እግል ትወቅሉ ክምሰል ተሐበረት። ለእዳረት እለ ለሸርሐት፣ ቻይና ዲብ 75 ቢልዮን ዶላር ለዐውላ ብዳዐት አሜሪካ ምን 5 አስክ 10 ምእታይት ጀማርክ እግል ትቀርር ክምሰል ሐቆለ ሐበረቱ። አሜሪካ እለ ዲብ ዝያድ 200 ቢልዮን ዶላር ለዐውሉ ብዳዐት ቻይና እግል ቲደዩ አመት ለህሌት ናይ 30 ምእታይት ጀማርክ፣ ዲብ መአንበት ወርሕ ኦክቶበር ዲብ ፍዕል እግል ልውዓል ክምሰል ቀድር ርኢስ ዶናልድ ትራምፕ ለተአምር። እምበል እሊ፣ ርኢስ ትራምፕ ዲብ ዝያድ 300 ቢልዮን ዶላር ለዐውሉ ብዳዐት ቻይና እግል ትቀርር አመት ለህሌት ናይ 10 ምእታይት ጀማርክ፣ ዲብ 15 ምእታይት እግል ትወስኩ ክምሰል በርናምጅ ሕቡር ሀላ። እሊ ዲብ ሕድ ወድያሁ ለህለያ ወሱክ ጀማርክ፣ ፍንጌ ክልኤ ደውለት ክሉቅ ለሀላ ኢመፋሀማት ትጃረት እግል ልህዳእ ገብእ ለጸንሐ ጅህድ ለለዐንቅፍ ክምሰልቱ፣ ለባካት ምን ቅሩብ ለደሉ መሐልሊን ለአፍህሞ። እምበል እሊ፣ ለምስዳራት እቅትሳደን እቱ ተእሲር ክቡድ ወደ ክም ሀላ ሰብ መቅደረት ለመጃል ለሐብሮ። ሓይሳም መተቅብለትና አክባር ዲብላ ታም ሀላ።